यूट्यूब ରୁ ଦେଖିକି ଆଜି ଆମେ ଆମ୍ବ ଚଟପଟା କରିବୁ ପୁଣି ଆମ୍ବ ଗଛରେ ଚଢିକି ଆଜି ଆମେ ଆମ୍ବ ଚୋରି କରିବୁ। ଏଇ ବାନର ଭାଇ ମାନେ ମତେ କହିଲେ ମୁନା ନା ଆମେ ୟୁଟ୍ୟୁବ ରୁ ଦେଖିଛୁ ଆମ୍ବ ଚଟପଟା ଭଲ ଟେଷ୍ଟ ଲାଗେ ବୋଲି ଚାଲେ ଆଜି ଟିକେ ଆମେ ଆମ୍ବ ଚଟପଟା କରିବା। ତାଙ୍କ କଥାକୁ ନାହିଁ ନ କରିକି ମୁଁ ମଧ୍ୟ ଆମ୍ବ ଚଟପଟା ଖାଇବା ପାଇଁ ମୁଁ ବି ରେଡି ହେଇଗଲି। ମୁଁ ପ୍ରଥମ ଥର ଆଜି ମୋ ପାଟିରେ ଟେଷ୍ଟ କରିବି ଆମ୍ବ ଚଟପଟା ମତେ କେମିତି ଲାଗୁଛି। ମୋ ବଡ ବାନର କହିଲା ମୁନା ନା ମୋ ଗୋଡ ତ ପାଉନି ଆମ୍ବ ଗଛରେ ମୁଁ ଚଢି ପାରିବିନି ତୁ ଖାଲି ମତେ ଟିକେ ଚଢେଇ ଦେ ସବୁତିକ ଆମ୍ବ ମୁଁ ଝୁଣି ପକେଇବି। ତାକୁ ଆମ୍ବ ଗଛରେ ଚଢେଇ ଦେଇକି ମୁଁ ତା ପଛେ ପଛେ ମୁଁ ବି ଆମ୍ବ ଗଛରେ ଚଢିଗଲି। ଏମାନେ ତଳେ ଥାଇ କହୁଛନ୍ତି ମୁନା ନା ଆମକୁ ଟିକେ ଆମ୍ବ ଗଛରେ ଚଢେଇ ଦେ। ମୁଁ ଏମାନଙ୍କୁ କହିଲି ତମେ ମାନେ ଯଦି ଆମ୍ବ ଗଛରେ ଚଢିକି ପଳେଇ ଆସ ତମର କଣ ନାହିଁ କଣ ହେଇଯିବ ତମ ବାପା ମାନେ ଆମକୁ ଆମ୍ବ ଚଟପଟା ଖୁଆଇ ଦେବେ। ଏବେ ଆମେ ଗଛରେ ଠିଆ ହେଇ ଆମ୍ବ ଗଛରୁ ଆମ୍ବ ଚୋଳିଆ କାର୍ଯ୍ୟରେ ଲାଗିଗଲୁ। ଏଇ ବଡ ବାନର ମତେ କହିଲା ମୁନା ନା ଏଇ ଗଛରୁ ସବୁତିକ ଆମ୍ବ ଚାଲ ନଣ୍ଡା କରିକି ନେଇଯିବା। ମୁଁ ତାକୁ କହିଲି ଆମ୍ବ ଚଟପଟା ଆମେ ଆଉ ଖାଇବାନି ଏଇ ଗଛ ମାଲିକ ଆମକୁ ଆମ୍ବ ଚଟପଟା ଖୁଆଇ ଦବ। चारोटी आंब पानी भितर पड़ जाए से गोटे सेकंड लेट न करके बड़ बांदर पानी भितर को डिया माइला। वो अलग ही लेवल का बंदा था। मात्र दुईटा आंब पाइबार से सफलपूर्ण होला। सब आंब को भलरे धोइकी ता नसा छड़े देलु। तापर मु सब आंब को गामुछा देरे पुरे देली। हमर भाबे कि तळकु बाडिया काजरे मु लागी गली। तापर गामुछा खोली आंब को देखिला बस आंब पूरा फाळे फाळे हे जाईची। सेई आंब रे रसुन खटा आ जलजीरा पके देलु। एबे आम आंब चटपटा रेडी हे जाईची। आलिया कहला मु आंब चटपटा खाइबिनी मु जलजीराटा खाइबी। मु जदी आंब खाउची ताले मु आइसक्रीम खाइ परिबिनी। आमे मान तो समस्त आंब चटपटा टेस्ट जानि देलु। आपण आन थरे एमदी टेस्ट करंदे आपण केमती लाଗୁଛି ଆପଣ ମାନେ ଜାଣିବେ। ଆମ୍ବ ଗଛ ମାଲିକ ଯଦି ଆମ ଭିଡିଓ ଦେଖି କଣ କୁହେ ସେଇଟା ଆମେ ନେକ୍ସଟ ଭିଡିଓରେ କହିବୁ।